མཇལ་འཕྲད་ཅིག་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་ནས་དེ་རིང་སྒྲིག་རིམ་མི་ནང་ཡང་སྐུ་མགྲོན་པ་སོ་མ་ཞིག་ཕུན་ཚོགས་དབང་ཕྱུག་བཙོན་དོང་། མི་མང་མང་པོ་ཞིག་ག་ཁོང་ཐུགས་མཁྱེན་ན་འགྲོ་ཡང་དེ་ནས་དེ་རིང་ང་ཞའི་སྟུ་ཌིའོ་ནང་ཁོང་སྐྱོད་དེ་ཁོང་རང་ངི་མི་ཚེའི་སྐོར་ལ་ང་ཏང་ཚང་མ་ལ་ཞལ་ལྟ་ས་ལ་མཛད་ཅེས་ནོག། སྐྱོད་པ་དུར་ད་ཆ་ནི་ནང་ཚང་སི་ཕྱོགས་ནས་ཨ་ཞང་ལེ་དགའ་བསུ་ཞུན། ཕུན་ཚོགས་དབང་ཕྱུག་ལེ་ཇུ་ལེ། ཇོ་རུ་ལེ་ཐུགས་རྗེ་ཆེ། དེ་ནས་ལ་དྭགས་སི་རྒྱང་མཐོང་ཁང་ངི་ལས་བྱེད་པ་ཚང་མ་ཆེ་ཆུང་ཚང་མ་ལ་དེ་ནས་ང་ཡ་ཨི་ཀ་བོད་ད་མཛད་ཅེས་སུ་མ་ནི་སྙིང་ནས་ཐུགས་རྗེ་ཆེ། ཇུ་ལེ། ཨ་ཞང་ལེ་ད་ནས་ཚང་མའི་སང་སྔོན་ལ་ཨི་བོ་མོལ་ལ་མཛད་ན་ཨི་ཙོགས་རོལ་མོ་རོལ་ལ་མཛད་ཅེས་ཡ་ཉེ་རང་ཨི་བོ་མན་པ་ང་ཏང་ཨི་ཕི་ལིམ་ཙོགས་གུན་ནི་ནང་ཕྱག་ལས་མཛད་དེ་དེ་ནོག། ཉེ་རང་ཨི་བོའི་སྤྲོ་བ་བོ་ཨི་བོའི་ཤོག་པོ་ཆུང་ངུ་ནས་ཕར་ལ་ཡོད་པིན་ན་ཀ་ཟུག་ཞིག་ག་ཉེ་རང་ཨི་ཙོགས་སི་སྦྱང་ཅེས་སི་སྐབས་གུན་ཐོབ་འོང་ལེ། ཀ་ས་ཆོ་རུ་ལེ་དེ་ནི་ཨི་བོ་ང་ཆུང་ངུ་ནས་ཕར་ལ་མ་ནི་སང་ཀ་ལ་དྲ་མ་རིག་ཅོ་ཅན་དེ་ཟ་ནས་མ་ནི་ང་ཞ་ནང་ཁུལ་བ་ཡོང་བཅུག་ཅེས་མན་ལེ། ཀ་ས། མ་ནི་ད་དེ་ནི་དེ་ཟ་ནས་རྒྱ་རིགས་ཀན་ཅིག་བརྡུང་འདུག་ལེ། དེ་ནི་མ་ནི་ཡང་ཨི་ཟུག་བ་ཟ་བཞུགས་ཤན་ལེ། ད་ང་ཞའང་ནམ་ཨི་ཟུག་ཞིག་ན་དྲ་མ་ཞིག་ན་ཏབ་ལ་ཞིག་དེ་ཟུག་ཞིག་ག་ཟོ་ཅིག་བཏང་པིན་ལེ། དེ་བོ་ད་ང་ལ་ནམ་བོ་དིན་ཧེ་ཟེར་མཁན་ཅིག་ཧ་ལ་ལེ། ཁོང་ནི་ནམ་དེ་ནང་འཐེན་ཟེར་མཁན་ཅིག། མ་ནི་དེ་བོ་ཆུང་ནས་ཕར་ལ་སྲན་ཏེ་ཤོག་ཡོད་པིན་ལེ་མ་ནི། དེ་ནས་འུ་ཟུག་འུ་ཟུག་བ་ཀུ་ལེ་ཀུ་ལེ་དེ་ནས་ལེ་དེ་ནས་བན་ཐི་ནས་བ་དེ་ནས་ང་ཏང་རེ་ཌིའོ་སི་ཊེ་ཤན་ལའང་སྐབས་ཐོབ་ལེ། 1980 ནང་དེ་ནས་ང་ཏང་རེ་ཌིའོ་སི་ཊེ་ཤན་ནི་ནང་ཀོན་ཊེག་ག་ནས་ས་ལ་ལེ། དེ་ནས་དེ་ཀ་ནས་ང་ལ་ཨི་ཟུག་ཤེས་རྡུང་ཉན་ན་མེད་པིན་ལེ། དེ་ནས་དེ་ནང་དེ་ནས་ཨང་ཅུག་སྐུ་གཤེགས་ང་ཏང་ཀི་དར། དེ་ནས་ཁོང་ངི་རྡུང་བཟོ་དེ་ཚང་མའི་ཀ་བསྟན་འདུག་ས། དེ་ཀ་ནས་དེ་ནས་རྐྱང་དེ་ན་ན་ནམ་ཅིག་ག་ཟུག་ཆ་ནས་རེ་ཌིའོ་སི་ཊེ་ཤན་ནི་ཀོན་ཊེག་ས་ལ། ཡ་ཡ་ཀ་ས་ཀ་ས། དེ་ནས་དེ་ན་ཀུ་ལེ་ཀུ་ལེ་སྒྲིག་ཟམ་ཅིག་སོང་ལེ། ད་ཧ་ལ་ལེ་ག་ཟུག་ཅིག་གི་ལག་པ་ཏུ་ཅེས་ཏེ། དེ་ནས་1984 ན་ལ་དྭགས་ལ་ཊི་ཝི་སླེབས་ལེ། ཊི་ཝི་སླེབས་པ་སང་དེ་ནས་ཊི་ཝི་ཀ་ནས་དེ་ནས་འུའི་ལག་པ་སུ་བཟོ་དེ་ཚང་མ་ཊི་ཝི་བི་ཀ་ནས་ཡང་སྒྲིག་ཟམ་ཅིག་ལོབ་ས་ལ་ལེ། ཀ་ས། མཐོང་དེ་ང་ཏང་མཐོང་དེ་ལོབ་ས་ནོག་པ། གཞན་ཉེ་རང་ཡང་དགེ་རྒན་ཟེར་ར་ཙོགས་དེ་ཟུག་ཞིག་བསྟེན་ན་མཛད་པིན་ན་ཡང་ཉེ་རང་རང་རང་སྦྱངས་ཏེ་ཉེ་རང་ཨི་ཀ་དག་ས་ཨི་ཟུག་ཕུལ་ཤེས་ཏེ་ནོག་མི་ཆོག། ཁྱོད་རང་ལས་དགེ་རྒན་ཅིག་ད་མ་ནས་མེད་ཀྱག། ད་ལེ་དེ་ནས་ཨི་ཟུག་ཡང་ད་ཁོ་རང་རེ་ཌིའོ་ནང་སླེབས་པ་ནས་དེ་ན་ཁོང་ནང་མཉམ་པོ་དེ་ནས་རྡུང་ཅེས་ཚུགས་ཅེས་སུན་དེ་ན་ཧ་གོ་པ་སང་ཧ་ལ་ལེ། དེ་ནས་ཏུག་ཏུག་ཤེས་ཀ་ལག་པ་ཏུག་ཅེས་ན་ཏུག་ཤེས་ཁོང་ནས་ས་འདུག་ཨང་ཚུགས་ཀུན་ནས་དེ་ནས་དེ་ཀ་ནས་ཟ་ཞིག་ལོབས་ཏེ་ནོག་ཧ་ལ་ལེ། ཏུག་ཤེས་དེ་ནས་འོ་དོ་ན་འོ་དོ་ནང་དེ་ནས་དག་ས་ཚུགས་པ་ཨི་ཟུག་ཤེས་ཀ་ཕེ་ཏེ་ར་ཞིག་ཀ་སླེབས་ཏེ་ནོག་ཧ་ལ། ཅི་ནང་ང་ད་ཨི་ཚུགས་པ་སླེབས་ཏེ་ནོག་པ་ཧོན། རང་ཨི་རང་ཨི་མེ་ནད་པེ་བཞག་སྟེ་རང་ཨི་བརྩོན་འགྲུས་པེ་བཞག་སྟེ་ཨིན་ནོག་བསམ་མ་རག་ག་ཀ་ཟུག་ཞིག་ཐུགས་ལ་དགོངས་ས་རག། ད་བསམ་མ་རག་ལེ་ཅིག་ད་རང་ཨི་ཤོག་པང་ཨིན་ནོག་བསམ་མ་རག་ཧ་ལ་ལེ། རང་རང་དེ་ཡང་ཁོ་རང་ཚེ་སྔོན་མའི་བག་ཆགས་ཅིག་ཨིན་ན་ཅི་ཨིན་ནང་འུ་ཡི་བེ་ན་མང་ཆེ་ཨིན་ཏེ་ཞིག་ལེ་སིལ་ཅེས་སོ་སང་ཨིན་ན་མང་ཆེ་ཨིན་ཏེ་ཞིག་སོང་ལེ་མ་ནེ། སིལ་ཅེས་སང་ད་ཁོ་དེ་ཙམ་ཞིག་མེད་དེ་ནོག་ལེ། དེ་ནང་མ་ནེ་ཨིན་ན་མི་ཟིག་པེ་ནང་ཡ་ཨིན་ཏེས་མང་ཡོད་པིན་ལེ། ཀ་ས། ཀ་ས། ད་ཨི་བོ་མན་པ་ཏབ་ལ་མན་པ་ཡང་ཉེ་རང་ཨི་ཀ་ཟུག་ཀ་ཟུག་གོ་ང་ཏང་རོལ་མོ་རོལ་ལ་མཛད་ད་དོང་ལེ་ཆུ། ད་ང་ལ་དེ་ནས་བེན་ཇོ་ཞིག་ཕོད་པིན་ལེ་གོ་མ། ཀ་ས་ཀ་ས། ཀ་ས་ལེ་ང་རི་རི་ན་གོ་མེ་ཀ་བེན་ཇོ་ཀ་ང་ཨ་ཟུག་གོ་ཨོ་ན་ཨོ་ན། ཨེ་བུད་སོང་པིན་ཧ་ལ་ལེ། དེ་ནས་སྟིང་ནས་འགྱུར་ནས་འགྱུར་རིན་འགྱུར་རིན་ནང་དེ་ནས་ཡང་ཏབ་ལེ་ཀ་མང་ཆེ་ཤོག་གོ་ད་ང་ཨའུ་བོ་དེ་ནང་ཏབ་ལ་མང་ཆེ་ཚ་ནས་ཁུར་པིན་ལེ། དེ་ན་མ་ལོབས་ཀ་ས། ད་ཀོག་ཞིག་མོ་ལེན་དེ་ནས་ང་ཏང་མི་ཞིག་གི་ནང་ཅི་ཤོག་ཅིག་གི་ནང་ཀ་ཟུག་སྤྲོ་བ་ཞིག་གི་ནང་དེ་བོ་ཅོ་དགོས་ཤེས་ང་ཏང་ཀ་ཟུག་མེ་ནད་ཅིག་ཅོས་ཏེ་ང་ཏང་དགེ་རྒན་ཅིག་བསྟེན་ན་བསྟེན་ཏེ་ཡ་མ་བསྟེན་ན་རང་ཨི་ཤོག་པེ་ཀ་ང་ཏང་ད་ལྟ་ཡོང་དགོས་ཤེས་ཁག་ཅན་མི་འདུག་བ། ཨིན་ན་དེ་ཨི་ཟུག་ཨེ་དེ་ཆོ་རོ་ལེ་ན་དེ་བོ་མ་ཁག་ཅན་ཅང་ཨིན་ནོག་ལེ། དེ་ནས་རོལ་མོ་བེ་ཀ་ནི་མི་ཡ་སེམས་པའང་སྐྱིད་པོ་ཞིག་ལུས་ཤེས་ཙོགས་ཤིག་ཧ་ལ་ལེ། ཀ་ས། དེ་བང་ས་མ་རག་དེ་ནས་ད་དང་དེ་ནས་ད་ཁོ་ཕྲུ་གུ་ནས་ལབ་ན་ལེ། ང་ཡང་ཙོགས་ལ་ཡི་དོ་ལོ་མེད་དེ་ཅི་ཟེར་ན་ཁོ་རང་བི་སིག་ལོབ་ཤེས་ཟེར་ནོག་ཨང་ནི་ཧ་ལ་ལེ། དག་ས་ཕྲུ་གུ་ནས་ཇི་ཊར་ཕུ་མཁན་གུན་ནི་མ་ནེ་བདེན་པའི་ཁོ་རང་ཌིག་རི་ནན་ཏེ་ཁོང་ནི་མ་དག་པའི་ས་ལོག་ང་ཞ་དེ་ཅང་མེད་ཀྱག་ལེ། ཁོ་རང་རང་ཨེ་བརྩོན་འགྲུས་ཤིག་ཅོས་ཏེ་རང་དེ་འོང་ཞིག་ནས་མཐོང་སྟེ་ལབ་ཅེས་ཤིག་མ་ནེ། ཀ་ས། ཡང་རང་དེ་དགེ་རྒན་ཟེར་མཁན་ཅིག་ཏུ་ཞིག་ང་ཡང་མ་ནེ་མེད་པིན་ཀ་ས་ལེ། ཀ་ས་ཀ་ས། དེ་ནས་དེ་བ་ནང་ས་མ་རག་ལེ་ངས་དེ་ནས་ཕྲུ་གུ་ནས་མ་ནེ་ཙམ་ཐུབ་པའི་ནང་ཧ་ལ་ལེ། རང་ཡང་དང་དེ་རིང་མ་ནེ་ཁོ་རང་ཀོ་ཅིང་ནན་ཏེ་ཨི་ཟུག་ཞིག་མཛད་ན་མ་ང་ཏན་པེག་ཆ་ནོག། རྒྱ་ལ་རིག་མ་ལབ་རང་ མཐར་སྐྱེལ་པོ་ཞིག་ཆ་ནོག། མཐར་སྐྱེལ་པོ་རེ་འོ་དེ་བོ་ཆ་ནོག་ས་མ་ནོག་ལགས་སོ། ཀ་ས། ད་དེ་བོ་མན་པ་དག་ས་ཚུགས་པ་ཉེ་རང་སི་ཊེཇ་ཤོ་མང་པོ་མཛད་ཀྱག། ཡ་ང་ཏང་པིག་ཅར་གུན་ཕིལམ་གུན་དེ་བོ་མན་པ་ང་ཏང་ཀ་ཟུག་ན་ས་མང་པོ་ཞིག་ག་སྐྱོད་དེ་ཉེ་རང་ཏབ་ལ་སལ་ཀྱག་ཡ་ཙོགས་མའུཐ་ཨོར་གན་སལ་ཀྱག་ཡ་ཌོ་ལག་སལ་ཀྱག། དེ་ནས་ཀ་ཟུག་ཞིག་ཐུགས་ལ་དགོངས་ས་རག། དེ་ཙོགས་སལ་ཅེས་པའི་ཀ་ནས་ཅིག་ཅིག་ད་སེམས་པ་སྐྱིད་པོ་ཨིན་ནང་ཨིན་ནོག་ལོ། མན་པ་ཡང་སྤྱི་ཚོགས་ལ་ཡང་ང་ཏང་ཀ་ཟུག་ཀ་ཟུག་ཞབས་ཕྱི་ཅིག་ནི་ཅིག་ཞུ་ཉན་ནོག་ལོ་ཅོ། ད་ཡི་གེ་ནི་ཡང་མ་ནི་ཅི་ཟེར་ན་དེ་ནི་དེ་ཟ་ནི་ཡང་ང་ཏང་ན་སྤྱི་ཚོགས་ཟེར་ན་ད་དྲ་མ་ཙོགས་དེ་ནི་ལམ་སྒྲོན་གུན་དེ་ནི་ཉམས་གསོ་ཚོགས་པ་ལེ། དེ་ནི་ཤེ་ནམ་དེ་ནི་དགོན་པ་གུན་ནི་དྲ་མ་ཕིང་ཅན་པ་ཆོ་ལོ། ཀ་ས། དེ་ཟ་ནི་ཨ་ལ་ལེ་ཆུང་ཟ་ནི་ང་ཏང་དྲ་མ་རང་མང་ཆེ་ཟིག་ཡོང་ཅན། དེ་ནི་འོ་དེ་ན་ན་ང་ཡང་ཁོ་རང་འོ་དེ་ན་ན་ཡང་སྐབས་ཐོབ་ལེ། དེ་ནའང་དམ་ཨི་ཏབ་ལ་བརྡུངས་ཏེ་དེ་ནས་ཡང་དགེ་བའི་ལས་ཤིག་ཡང་ཅོ་ཅེས་སི་ཧ་ལ་ལེ་དེ་ཡང་ང་སྐབས་ཐོབ་ལེ་དེ་ཟ་ནི་ཀ་ས་ལེ་དེ་ཡང་ཅོས་པིན་ལེ། ཡ་ཡ། ཀ་ས་ཡང་ལེ། ད་ཨི་པར་བེ་ན་དེ་ནས་ང་ཏང་ཡོང་ལེ་ཅུ་སན་ཁན་ལྷན་རྒྱས་ཀུན་ཐུགས་རིང་ས་འགྲོ་ཉེ་རང་ཨི་ཏབ་ལ་སན་ཅེས་དང་ཉེ་དང་མའུཐ་ཨོར་གན་སན་ཅེས་སི་ཕི་ཡ། དེ་ནས་ཅི་ག་ལ་ཕུན་ཚོགས་ཅུ་ལེ་ང་ཏང་ཡང་ཡང་ཞིག་སན་ཅེས་ལ་ཕུལ་ན་འོང་ལེ་ཅུ། ཚོར་ལེ་ཀ་ས་དེ་ནས་ངའི་ཨ་ཞང་ཨ་བ་ལེ་བཀྲ་ཤིས་རབ་རྒྱས་སི་རྩོམ་ཁན་ནི་དཔའ་བོའི་ལ་ཡུལ་ཆུང་ཟེར་ཁན་ནི་དེ་ཉག་སོ་སན་ཁན་ལྷན་རྒྱས་ལ་ཡང་ངས་དེ་བོ་ཕུལ་ཡིན་ལེ་ཀ་ས། མ་བདེ་མོ་ཞུ། བདེན་པ། དཔའ་བོའི་ཡུལ་ཆུང་ལ་དྭགས་སི་ནང་ང་མེད་ཅེས་ན་ག་ཅི་ཞིག་ཡོད་དོང་ལེ་ཞུ། བདེན་པ་དེ་ནས་རིག་གནས་བཅུའི་ནང་ནས་ཡང་དེ་ནས་ཨི་བ་ང་ཏང་རིག་གནས་ཤིག་ནོག་ཡོན་ཏན་ཞིག་ནོག་སྦྱངས་ཏེ་འདུག་ན་དེ་ནས་ང་ཏང་ཚང་མ་ལ་བདེ་མོ་ཡིན་ནོག་དེ་ནས་ཕན་པོ་ཡིན་ནོག་དེ་ཕི་ཡ་དེ་ནས་དཔའ་བོའི་ཡུལ་ཆུང་ལ་དྭགས་སི་ནང་ང་མེད་ཅེས་ན་ག་ཅི་ཞིག་ཡང་འདུག་ཞུན་དང་དག་ས་སྐུ་ཞབས་བཀྲ་ཤིས་རབ་རྒྱས་སི་རིག་ག་མཛད་ཁན་ནི་ལུ་མ་བདེ་མོ་སན་ཅིག་སོང་ལེ་ཞུ། ད་ཕུན་ཚོགས་འཇུག་ལེ་དེ་ནས་ཨི་ཏབ་ལ་བའི་ནང་ང་ཏང་ལ་དྭགས་སི་དབྱངས་གུན་ནང་ཡོངས་ཏེ་ནོག་ཡོང་ཆུ། ཀ་ས་ལེ། ད་ཨི་ཡང་ད་ཁོ་ཅི་ཚང་མའང་ཡོངས་ཏེ་ནོག་ཆོ་རོ་ལེ་ན་ཧ་ལ་ལེ། དེ་ནས་ཞབས་བྲོ་ཡ་ཅི་ཚང་མ་དེ་ན་ང་ཏང་རང་ཡ་ཟུག་པོ་ང་ཡ་པུ་ར་ཉན་ཏེ་ནོག་ཀ་ས་ཀ་ས། དེ་ནས་ཁོ་རང་ད་དེ་ཁོ་རང་ཨ་སི་ལི་ཏབ་ལེ་དེ་སར་གམ་དེ་ཟེར་ར་ཚོ་དེ་འོ་ང་ཞ་མ་ནེ་མེད་དེ་ནོག་ཧ་ལ་ལེ། ཡ་ཡ་ཀ་ས། དེ་ནས་འོ་དེ་འོ་ནང་ང་ཞ་དེ་ན་ཁ་ཏང་ང་ཡོངས་བཏང་སྟེ་ནོག་ལེ་ཟེར་བོ་ང་ཏང་ན་ལ་དྭགས་སི་ཡོང་ཅེས་ཤིག་མ་ནེ། དེ་ནས་དེ་སྤེ་གི་ན་ད་ཀ་ལ་ཀ་ཏ་ཀ་ལི་ཙོགས་དེ་ཟུག་ཀུན་དེ་འོ་མ་ཡིན་ན་མ་ཡིན་ན་ཀ་ས་ཀ་ས་ཅི་ཟེར་ན་བེ་སིག་མེད་དེ་ནོག་ཧ་ལ་ལེ། ཀ་ས་ཀ་ས། ད་དེ་འོ་མན་པ་ཉེ་རང་ཏབ་ལ་ནང་ཡང་པོ་ང་ཏང་ཨི་བ་ཇ་ཞུ་མེད་ན་ང་ཏང་མའུཐ་ཨོར་གན་ནང་ཉེ་རང་སལ་འདུག་པ་འོང་ལེ་ཞུ། ཀ་ས་ནི། དེ་ཨི་སྐ་སལ་ཅེས་སི་འདོད་པ་འོ་ཀ་ཟུག་ཤིག་ཡོང་སོང་ལེ་ཞུ་ཨི་སྐ། འདོད་པ་འོ་ང་ཆོ་རོ་ལེ་ན་དེ་ཟ་ནི་ད་མི་སུ་ཨ་སི་ཞིག་ན་ཡིན་ལེ། ཨང་རེ་ཞིག་གི་བ་ཇ་ལ་ཐོང་ལེ་ཨང་རེ་ཞིག་གི་གི་ཊར་ནི་མཉམ་པོ་ཡོད་བཏང་འདུག་ཧ་ལ་ལེ། འོ་ན་འོ་ན། དང་པ་བི་ན་སྟེན་བུ་ཁ་འདུག་ལེ། ཡ། སོ་པ་ངས་ཡང་དེ་ནས་ཏར་ཞིག་ཡ་ཅོས་ཏེ་ངས་འུའི་བ་ཇ་བོ་ཏར་ལ་ཅོས་ཏེ་ཨི་ཟུག་ཤིག་ཡ་ཏར་རེ་ག་ཡ། འོ་ན་འོ་ན། ངས་ཏགས་ཏེ་འུ་ཟུག་ཡ་བཏང་པིན་ལེ། ཡ་ཡ། དེ་ནས་ལམ་དོ་ནས་ང་85ཡིན་ན་ཧྥ་རན་སི་ལ་ཁྱེར་ལེ། ཡ་ཀ་ས། ཧྥ་རན་སི་ལ་ཁྱེར་པ་སང་དེ་ནས་ཧྥ་རན་སི་བོ་དེ་ང་ཡ་འདུག་ཀ་ནས་ཨ་མ་བས། དེ་ངས་ཨི་བོ་ཨ་ཤོབ་པེ་ག་ལྟས་པིན་ན་ལེ། མ་མེན་ག་མང་པོ་འདུག་ཡོད་འདུག་ལེ། སོང་པ་སང་ངས་ཨི་བོ་ཨ་ཀ་ལྟས་པིན་ཨི་བོ་ཨ་ལྟས་པ་སང་ཐོ་རེ་ཟིག་པོ་ཀེ་ཉོས་ཀྱང་ཐོག་ཨ་མ་བས་ཧ་ལ། ཀ་ས་ཀ་ས། དེ་ནས་བསམ་ད་མ་ནེ་དད་པ་ཧྲན་ཏེ་པིན་ལེ་ཨི་བོ་ཁུ་དེ་ཆེན་བསམ་སྟེ་དེ་ཀ་ནོ་ཡང་སྐྱང་ཡིན་ན་བས་ཀ་དེ་ནས་ངས་སྐྱོན་ནང་ཀ་ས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 ། ཡ་ཡ་མ་བདེ་མོ་ནོག་ད་ཕུན་ཚོགས་འཇུག་ལེ་ཉེ་རང་ཨི་ཏབ་ལ་མན་པ་ཌོ་ལག་གང་སལ་ལ་ནོག་ལེ་ཞུ། འོ་ལེ་ཌོ་ལག། དེ་ནས་དེ་གཉིས་ཀའི་ནང་ལུང་བཟོའི་ནང་ཡ་ཕུ་བཟོའི་ནང་ཤོག་བཟོའི་ནང་ལུང་བཟོའི་ནང་ཁྱད་པར་ཡོད་དེ་ནོག་ལེ། ཡང་ཁྱད་པར་ཡོད་དེ་ནོག་ལེ། ཨ་བེ་ཀ་ཨི་ཟུག་ཚང་ཀ་བསྡུར་འདུག་ཡ་ལེ། ཀ་ས། ཨི་ན་ཟུག་ཨི་ཟུག་བཏང་སོ་སང་ལེ། འོ་ལེ། ཨི་བེ་ཀ་ཡང་སོ་སོ་ཨི་ཟུག་འོ་ན་འོ་ན། དེ་ན་ ད་ང་ཏང་ངི་ཏབ་ལ་གུན་ཌོ་ལག་གུན་ང་ཏང་ངི་བཟོ་ཞུ་དགོས་ཅེས་སུར་ནང་མཉམ་པོ་དེ་འོ་ཚང་མ་འོ་ལེ་སྟིང་ནེ་ལོག་སྟེ་ནོག་ཚོ་རུ་ལེ། དེ་ཚང་མ་ང་ལ་ཁོ་རང་ཁ་ཏང་ཨ་ལུང་ཅེས་ན་ནི་ཉན་ན་གི་དུས་ནས་ལེ། དེ་ནེ་རི་བི་སྐུ་དྲིན་ལ་དེ་ནེ་ཡོན་ཏན་བང་ད་དག་ས་ཉན་མཁན་ཞིག་མ་ནེ་ཁོ་རང་རེ་ཌིའོ་སྐུ་དྲིན་ལ་ལུག་ག་ལེབ་ཏེ་ནོག་ལེ། ཡ་ཡ་ཀ་ས་ཀ་ས། ཙམ་ཞིག་གི་ལུས་ཀ་ཉེ་རང་ཕུ་ཟེར་ཏེ་འགྲོ་རྡུང་ང་ཟེར་ཏེ་འགྲོ་ལེ་ཞོ། ད་མ་ནེ་མང་པོ་ཕུ་རྡུང་ལེ་མ་ནེ། ཧོབ་རྡུང་ད་85ཅིག་ནེ་ཕར་ལ་ཡིན་ན་ཌོ་ལག་ནང་ཏབ་ལེ་ཀ་རྡུང་ལེ་ཀ་ས། དེ་ནེ་རེ་ཌིའོ་ཕྱོགས་ནེ་ཇམ་མུ་ཨ་ཁྱེར་པིན་ནེ་ཀན་སན་ཧ་ལ་ལེ་འོ་དེ་ཟ་ནེ་དེ་ནེ་ཕུས་ཏེ་རྡུང་ཕུས་ཏེ་ནོག་རྡུང་ཏེ་ནོག་ལེ། དེ་ནེ་ཨ་ཀང་ཐོང་ལེ་ང་འོ་དེ་ཟ་ནེ་ཌོ་ལག་རྡུང་ཀ་ནུ་དེ་ནེ་མ་ནེ་དྲག་པོ་རྐྱང་ལེ་རྡུང་ག་ལེ། རྒྱ་གར་པ་དེ་ཀ་ནེ་ཡང་ལོག་ལེ་དེ་ཟ་ནེ་ཀ་ས། ད་ལ་དྭགས་ལེ་ཕི་ལོག་ཡིན་རང་ཕྱི་རྒྱལ་ལའང་སྐྱོད་དེ་རག་རྒྱ་གར་ཡང་ཡུལ་སྣ་ཚོགས་ལ་སྐྱོད་དེ་རག། དེ་ནེ་དེ་ཟ་ནེ་དེ་ང་ཏང་རྒྱ་གར་རི་ང་ཏང་ཌོ་ལག་ནང་ཏབ་ལ་རྡུང་མཁན་གུན་མ་མཁས་པ་ཡོད་དེ་ནོག། དེ་གུན་ཀ་ནེ་སྦྱང་ཅེས་ཡང་བརྩོན་འགྲུས་ཉེ་རང་མཛད་པེ་ནེ་ཞུ། འོ་དེ་གུན་མ་ནེ་ཟ་ཞིག་གི་ཨ་ཟུག་ཐོབ་ལེ། ཀ་ས་ཁོང་ནེ་རྡུང་བཟོ་ནང་དེ་ཚང་མ་ཇམ་མུ་འོ་དེ་ཟ་ནེ་ལེ་84རེ་ནང་ནོག། དེ་ཟ་ནེ་DSPཞིག་རྡུང་འདུག་ལེ། མ་ནེ་ཧན་ཏང་སོང་ལེ་ཁོའི་རྡུང་བཟོ་བ་ལྟ་སྟེ་ཧ་ལ་ལེ་མ་ནེ་ལྟ་སྟེ་འདུག། དེ་ནེ་མ་ནེ་ཤོག་ཡོད་པ་རང་དེ་ནེ་དེ་བས་ཨ་ཟུག་པེ་ཀ་ཨེག་དམ་ནན་ཏེ་ནེ་ཧ་ལ་ལེ་དེ་རང་ཤོག་ཡོད་ཅེས་སུ་ཀ་ས། ད་ཞང་ལེ་དག་ས་ཉེ་རང་ཨི་ཙོགས་ཏབ་ལ་ནང་ཌོ་ལག་མའུ་ཐ་ཨོར་གན་ཉེ་རང་ཕུ་བ་ཟེར་ཏེ་ནོག། ཅི་ཐུགས་ལ་དགོངས་ས་རག། དེ་ནེ་ཨི་ཙོགས་ཡོན་ཏན་གུན་ཕྲུ་གུ་ཚང་མ་ལ་ལོབས་ཏེ་བཞུགས་དགོས་ཤེས་ཁག་ཅན་མི་རུ་ཡང་ཉེ་རང་ཡང་སློབ་ཕྲུག་ཀ་ཡོད་ད་ཞུ། སློབ་ཕྲུག་ཅིག་ད་མ་ནེ་མེད་དེ་ཆོ་རོ་ལེ་ཡ་ཕྲུ་གུ་མང་པོས་མོལ་འདུག་ཅིག་ང་ཡ་སློབ་ཨ་ཞང་མོལ་ཡིན་ནོག། ཀ་ས། དེ་ནེ་ངས་སྤེན་ཕྲུ་གུ་ད་ངས་ལབ་ན་ནི་ཁྱོད་ཅག་གཞུང་ཞིག་ཡ་མ་ནེ་ནི་བི་སིག་པོ་ངའི་ཀ་ནེ་ཁྱོད་ཅག་ཐོབ་ཅེས་མ་ནོག། ང་ཙོགས་རྡོ་ལོ་ཞིག་རྒྱུ་ཅེས་ཡིན་ནོག་ཟེར་པ་ཧ་ལ་ལེ། ཀ་ས་ཀ་ས། ང་ཙོགས་ལ་རྡོབ་རྡོབ་ཅིག་ཡིན་ན་ལ་དྭགས་སི་ལུས་ཏིག་ཞིག་མ་ནེ་ཉན་ཅེས་མ་ནོག། དེ་ནེ་མདང་དེ་རིང་ཉེ་རང་མ་ནེ་རྒྱ་གར་ལ་སྐྱོད་ན་ཁོ་རང་མ་ནེ་ཀོ་ཅིང་ཊེ་ནིང་བཏང་སེ་མ་ནེ་ཁོ་རང་ཨང་དང་པོ་མཛད་དེ་སྐྱོད། ཕེ་ཏེ་རལ་ཅིག་མ་མཛད་ད་ཧ་ལ་ལེ། ང་ཅང་ཕེ་ཏེ་རལ་ཅིག་ཡིན་ནོག་ཅི་ཟེར་ན་ང་ཞི་ཏུས་སི་ཀ་ཁོ་ཅང་ཊི་བི་ནང་མ་ནེ་ཁོ་ཨི་ཟུག་ཅང་གང་མེད་པིན་ཟེར་ད་ལེ། འོ་ན་འོ་ན་ལེ། དེ་ནེ་ང་ཞ་འོ་ཡིན་ན་བི་ཀ་དེ་ཌ་མ་མ་མ་དེ་ཟུག་ཞིག་མ་ནེ་ང་ཏང་ལགས་པེ་ན་ཡོད་མེད་དེ་ནོག་ལེ། དེ་བི་ཕི་ཡ་དེ་ནེ་ང་ཞ་ཨི་བི་ཀ་མ་སན་ཏེ་ཤོག་ཡོད་པིན། དེ་ནེ་འུ་ཟུག་འུ་ཟུག་བ་རྡུང་སྟེ་དེ་ཕེ་ཏེ་རལ་ཅིག་ག་ལེབ་ཏེ་ནོག་ཟེར་པ་ལ་ལེ། དེ་རྡོབ་རྡོབ་ཅིག་མ་རྒྱུ་ད་ཨ་ཞང་ཅུང་ཁྱོད་ཅག་མ་ནེ་རྒྱ་ལ་ཞིག་མ་ནེ་བདེན་པའི་མི་ཞིག་དེ་ནེ་ང་ཏང་བ་ཅི་ལོ་ལེ་བ་ཏ་ཟ་ཀིར་ཧུ་སེན། ཟ་ཀིར་ཧུ་སེན། འོ་ན་འོ་ན་ཅི། འོ་དེ་ཙོགས་རྒྱུ་ཅེས་ཡིན་ནོག། ངེད་ཅག་ན་ལྡད་པའང་ཡོད་དེ་ནོག། ཡོན་ཏན་ནང་ཡོད་དེ་ནོག་ཧ་ལ་ལེ། ངེད་ཅག་པད་ཆུ་ཙོགས་རྒྱུ་དེ་སྐྱོད། དེ་ནེ་སི་བའང་ཡིན་ནོག་མང་ཆེ་ཧ་ལ་ལེ། ང་ཞའི་ཏུས་མ་ནེ་ཏུག་ཤིག་མ་ནེ་ཡོད་མེད་ཀྱག་མ་ནེ་ཁོ་རང་ཡིན་ན་ཟུ་ང་ལ་ཡིན་ན་ཟུ་རྡུང་ཅན་ལེ་མ་ནེ་ཁོ་རང་ཡིན་ཟུ་ཐ་ལི་རྡུང་བ་ཙོགས་ལ་ཁོ་རྒྱུས་མེད་པ་སང་དེ་ནེ་དེ་ཚང་མ་སྟིང་ནེ་ལོབས་ཏེ་ནོག་ལེ། ད་ཡོང་ཟུ་བ་ལ་ལག་པ་ཡོད་ཟུ་སྤོ་ཅེས། དེ་ཉེ་རང་དེ་ནེ་ཨིན་དེ་རིང་ང་ཞའི་སྒྲིག་རིམ་མི་ནང་ཕེབས་ཤེས་པ་དེ་ནེ་ལེ་རྒྱང་མཐོང་ཁང་ངི་ནང་མི་ཚང་མ་ཕྱོགས་ནེ་ཉེ་རང་ཐུགས་རྗེ་ཆེ་ཞུ། དུས་ཕིངས་ཏེ་སྐྱོད་ད་མཛད། དེ་ནེ་སྐྱོད་དིན་ད་ང་ཏང་ཡང་མི་མང་སི་ཐུགས་དབྱངས་སི་ཕི་ཡ་ཡང་ཐུགས་དབྱངས་ཤིག་ཕུལ་ལེ་ནོག། ཡེས་ལེ།